อาตนาดอนนี่2563ก้อซาตะกริ1320เนี่ยนิยมลาซัน3เยนะท่องเสร็จคุณนี่มีละ16เนี่ยมันนี่ได้ดีตาจีปิ้งนี่ขยายปิ้งนี่မျိုးเนี่ยอ่อนชันตาย่อธรรมดาญาณธรรมสินตาจ้องได้ธรรมระดีมหาธรรมตบะธรรมโยจ้องโลจีတွင်ศีลจิมบะปิโลอติ ธรรมบูชาทุธรรมตะเวนขันธ์ไหนอนันตงาบวันนี้เจตสุศีมะကိုအမှုထားရွတ်အမကြီးဒေါခင်အေးတန်ဒေါဆန်းဆန်းအေးနဲ့ဂျီမဥခေအောင်ဒေါ်လက်လက်အေးနဲ့သာမောင်ရဲဝနာအောင်သမီးမဆန်ထိတ်ထားအောင်မန္တလာမင်း ဆင့်မြင့်ခရီးသည့်ပို့ဆောင်ရေးမိသားစုနှင့်ခရီးသွားခொနည်းရဲ့သာသမီများ၏အမတဒါနဓမ္မဒါနအဖြစ်ဖြင့်ဟောကြားအပ်တော်မြတ်ဗုဒ္ဓ၏ဓမ္မအတန်အကြောင်းတရားတွေသနာတော်ဒီကနေ့ညဓမ္မသဘင်ခန္ဓာကိုရွှေဖုံးတော်သခင်ရှင်တော်မြတ်ဖျားဤမဟာကရုဏာကုံကိုအာယုံပြုကာတိကျူးဖွဲ့ဆိုအပ်တော် วนนาปนามะอาทิตะกาถาကိုယေစုပူဇော်ခြင်းဖြင့်စတင်ကြရအောင်ယောကပ္ပကောတိဟိပိယံပမေယံကာလံကရောတောတိတုကရာနိခေရံကတောလောကဟိတယာနာထောနမောမာဂရုဏိကတ္တတ္တယောနာထောဝိနိယမြာစွာတတဝါဤ ချမ်းသာစီးပွားလိုလာတောင်းတကုံပေါင်းခါသဖြင့်နာထမြညာကျင့်ရှင်တော်မြတ်ဖျားသည်ကပ္ပကောတိဟိပိဂရေကပါအေးအတွက်တင်ချာတို့ဖြင့်တော်လဲအဘယ်မယံရေတွက်တိုင်းဒါဖော်ပြခြင်းငါမစွမ်းနိုင်ပါသောကာလံလေးအတင်ချေသိနေကပါရှိကြသောကာလပတ်လုံး လောကဟိတယတတလောကဤအကျိုးစီးပွားအလုံးငါအတိတုကရဏိဥ္စာအသက်ချင်းလဲအင်္ဂါမေတ္တာကြီးမှသမိသာနှင့်တထာဇနီဆွဉ္ဉ္ကြီးဟုကြက်တိထဝဲငါတို့အစုအလုံးခဲရင်တော်မူရောကိုကရောတော်ဖျားဖြစ်ရန်ဤတန်ကြိုးကုတ်အထုတ်တော်မူရသည်ဖြစ်ဖြစ် ခေရန်လက်ချေမျက်လုံးအသက်ဆုံးလည်းနှလုံးစိတ်ဝံကိုရောဤပမန်ညင်းတို့ကတောဘဝဒါနံချိန်ဖျားစွာရောက်တော်မူခဲ့ရရှာလိမ့်မည်မဟာကရုဏိကတ္တသတ္တဝါများယင်ဝေသားကဲ့သို့တနာချစ်ခင်မှာကရုဏာရှင်ဖြစ်တော်မူသောတသနာတသဝိနည်းများစွာတတဝါဤ ချမ်းသာစီးပွားလိုလာတောင်းတကုံပေါင်းခါသဖြင့်နာထမြညာထိုးရှင်တော်မြတ်ဖျားအားနမောယုတိပြောင်းပြော့မန်ကိုလျော၍ကရောယုအကျိုးရှိခိုးခြင်းသည်အထုဘဝတုစင်စစ်မသွေဖြစ်ပါစေတည်း မြတ်ဗုဒ္ဓ၏ဓမ္မအတန်ယသောဖျားကဒီတုတ်တန်ကိုဘုသူ့ကိုမှဟောတာမဟုတ်ဘူးသူ့ဘာသူတပါးတည်းတိတ်ဆိတ်ငြိမ်သက်တဲ့နေရာမှာနေထိုင်ရင်တရားနှလုံးသွင်းရင်နှုတ်ကယွတ်ဆိုလိုက်တဲ့ဓမ္မအတန်ပဲဖြစ်တယ် ပိရိကသဗိရမဟာဒီတုတ်တံဟာမတ္တမထူချတယ်လို့ဆိုရမှာဖြစ်တယ်။ရဘုရားရဲ့ဓမ္မအတန်တွေဟာတွေးမိပိခွေအန္တာပပ္ပစီတေနနတ်တိဝိတ္တပါဆိုတာဣတိပတနမိဂရာဝံတော်ကြီးတဲမှာပင်စဝဂီတွေကိုဟောတာဖြစ်တယ်ပေါ့။တခါနတ္တလက္ခဏသုတ်ဆိုတာလဲပင်စဝဂီတွေကိုဟောတာ အရိဒ္ဓပရိယာယသုတ်တံလို့ဆိုတာယသိတထောင်ကို
होजारे तो डामे फिटे ऐलो डियाना भी इधरी गु होरे जैसा भी आये तम्मा अदानी का याम यासो शीत को अकुलो बिदु को मा होरा मोहबेने शुभत्रे जेरे नीने जैसा भी आ दी तो डांगु तोसो गेरा फिटे को ऐरा हा तुझारे लुप जोआ माफिटे ตัญญุตตะนี้แก่มาอะละเอระนะวะกะตัญญุโลขอได้อไปมาอุปตุติตุสระชื่ออุปตุติสระอตันเยอนีมาชื่อดูโลเดเวยะอตันอิอนีสระจาลောက်เดเนียมาชื่อนี่ล่ะจาลောက်เดเนียกะนี่พี่รอหน้าท่องอตันสระ ตัมมะปกฤติပြောတဲ့အတန်ကြားလောက်တဲ့နေရာဆိုတာဘယ်လိုနေရာလဲလို့ဆိုရင်စာပေကျမ်းကမှာတတ်မှတ်ထားတာတော့၁၂တောင်ခန့်အကွာအဝေးရှိတဲ့နေရာလို့ဆိုလို့ရပေါ့ဒါတဲတဲကွယ်ကွယ်ကြားရတာအော်ပြောတာမဟုတ်ဘူးပကฤติတုံနဲ့တူပကฤติအတန်နဲ့ပြောနေတဲ့အတန်နေဟာ၁၂တောင်ကနေပြီးတဲတဲကွယ်ကွယ်ကြား မတဲမကွယ်ရတော့ဒီတဲ့ဝေးတဲ့နေရာလဲကြားခြင်းကြားမှာပေါ့နော်စကလုံးတဲတဲ့ကွယ်ကွယ်ကြားနိုင်တာဟုတ်၁၂တောင်လို့အဲ့ဒါကိုအတန်ရဲ့ဥပ္ပစာအဖြစ်သတ်မှတ်ထားလေးရှိတယ်ပေါ့ဒါလဲရေပုံရသတ်မှတ်ရတဲ့သဘောပါပဲအဲ့လိုကြားနိုင်တဲ့အနေထားအဲ့တော့မြတ်စွာဘုရားရဲ့အတန်ဆိုတာဟာဒီလိုပဲလွင့်ပြန့်နေပြီးတော့ကြားနေကြရတာလား တရားဟောမယ်ဆိုလို့ရှိရင်မြတ်စွာဘုရားရဲ့အတန်တွေဟာဆိုပါတော့လူတွေမှာဆိုလို့ရှိရင်အတန်အကျယ်ကြီးနဲ့တကားပြောတဲ့လူတွေရှိတယ်တချို့တယ်လီဖုန်းဆက်တာတောင်မှခုနှစ်အင်းကြားနော်အတန်အော်ပြီးတော့ပြောတာသူဘာတွေပြောတယ်ဆိုတော့ဘယ်ကလူတွေအကုန်ကြားတယ်တူတူမပြောတတ်ဘူးအားမရလို့အော်တဲ့လူတွေလည်းရှိတယ်ပေါ့တော့သူအတန်ကြားနေရတယ်ဘာတွေပြောနေတယ်ဆိုတာလည်းကြား တူတူမပြောတတ်တဲ့လူမျိုးကရှိသေးတယ်။တခါဂောဒကနတ်သားရဲ့အတန်ဆိုလို့ရှိရင်သူပြောလိုက်လို့ရှိရင်သူလုတ်ခဲ့တဲ့ကုသကောင်းမှုကတော့သူကခွေးဘောကတော့ကပိစိကဗုဒ္ဓအပေါ်မှာဒီခင်မင်စိတ်နဲ့ပေါ့ကြီးညိုတယ်ဆိုတဲ့စိတ်ကတော့တရိစ္ဆာန်အနေနဲ့တရားနဲ့ကြီးညိုတာတော့ဟုတ်ချင်မှာဟုတ်ပဲ။ခင်မင်နဲ့စိတ်တရိစ္ဆာန်တွေကလူကိုခင်မင်တယ်လေ။ အဲ့တော့ခင်မင်းနဲ့စိတ်နဲ့ပိစိကဗုဒ္ဓရှင်မြတ်ကြွားတဲ့လမ်းမှာမွေပွားကိမအန္တရာယ်ကြီးကင်းအောင်လို့ဆိုပြီးခွေးရတလန်းလုံးဟောင်းသွားတာသူ့အတန်ကြရင်မွေတွေပါတယ်စိတ်တော်ရှိတဲ့ကောင်းတွေခွေးအောင်တန်ကြရတဲ့ဘေးဖယ်သွားမယ်ဆိုပြီးအဲ့ဒီရွယ်ချက်နဲ့သူကအတန်နဲ့ဟောင်းပြီးတော့ကုသိုလ်ပြုခဲ့ဘူးတယ်အဲ့ဒီကုသိုလ်ကြောင့် သူကနတ်သားဖြစ်တဲ့အခါတူတူပြောလို့မရဘူးသူစကားပြောရင်နတ်ပြည်တပြည်လုံးကကြားတယ်ဆိုတူတူပြောခြင်းတော်တော်ခက်မဲ့နတ်သားပဲခေါ်သက်ကနတ်သားဆိုတာရှိတယ်လူတွေမှာအတန်တိုးတာအတန်ကျဲတာမျိုးမျိုးရှိကြတယ်ပေါ့စကားပြောရင်တူတူပြောလို့မနေနာထောင်ရတဲ့ပုဂ္ဂိုလ်ရှိသလိုကျဲလုံးအားကြီးလို့နားကွယ်မတတ်ခံရတဲ့ပုဂ္ဂိုလ်မျိုးတွေလည်းရှိတယ်လူတွေဟာ သူအကျဉ်းစရိုက်နဲ့အလိုက်ပြောကြဆိုကြဆက်ဆံကြအတန်းဆိုတာကိုအသုံးချပြီးတော့စကားပြောကြတာဒါကရေပုံရပေါ့နားကောင်းတဲ့လူတွေအတွက်ဝစီဝိညာတိလို့ခေါ်တဲ့နှုတ်ကထွက်ပေါ်လာတဲ့အတန်ကိုကြည့်ပြီးဒီလူဘာပြောချင်တာလဲဆိုတာကိုသိချရတယ်ပေါ့အဲဒီကနေ့ခင်မှာကြတော့ နာမကြားတဲ့ပုဂ္ဂိုလ်တွေဖို့ကြတော့လက်ချောင်းလေးတွေနဲ့လက်ဟန်ပြပြီးတော့ sign language ဆိုတာပေါ်လာပြန်အဲ့ဒီ sign language နဲ့လက်ရဲ့လှုပ်ရှားမှုကိုကြည့်ပြီးတော့သင်ကြားထားတဲ့ပုဂ္ဂိုလ်တွေဟာ sign language နဲ့တော့အသိနားလဲပုံရတယ်ပေါ့နော်ပြည့်စုံတော့နားလဲဖို့လို့ရှိမှမထင်ဘူးနော်တော့အသိတော့နားလဲတယ်ဘာပြောနေတယ်ဆို ပါကြောင့်လို့ဆိုလက်အမူအရာဟာ
अखरासलोनी वो आलू फोनाई ना महोदी डुएचा अदानलो लोनाई ना महोदी डुएचा तेंगे डाट खूब निने आरो शकाम्शन पो नो अदू मेजी वो आले तू अम्म जाऊँ सो कहता नाले लालो ब्लू मिया हमने ऐरलो अदानी वो चाऊमियू बीरो लूरी हा कोई सनाओ ठोपो जारे मैं कलेरी हाले अदांगो चाऊमियू बीरो तुरो साना उठो भोजारे तरी साने आले वे को साना को अदाने उठो भोजारे लोगा मा अदांगो नाचाऊं ये आने बीरो तरी साने ये सिसानारी आलोंगो कम्मा बीरो तीसी जारे दिव्यं उले मा ठू साने मैं कलेरी ये अदां तारो तुरो औरारो ठीपोंगा अदे वे होचमा होमा चारे लुगा म्यू म्यू चारे चारे लुगा फाजा नाजें टू ये दाने टचुआ टम्यू चावी टचुआ टम्यू चावे ले ले से तू ये सेठ है माशीरे मत्ते न्यावो मा मुडी वीरो पिटारे ना दूरी हाथियाँ ने दिया चावो जानी में दूर चावो अतंस वैसे कल उन्हें सोलो से चार आजेंगा में दूर चावो सुबह इंगले लुम्योरे चारे अतंगो टुलो बीरो इंगले जगारे ट्वेंटी हराशी पमालुम्योरे चारे अतंगो चाऊमियो बीरो टुलो ठाले शीरे बो चाऊ ओरंगो इंगले डे जरो म्यू म्यू लो अतंग ब्योरे पमारे जरो न्याऊ न्याऊ लो ब्योरे नो मटू सोरा उती था ऐरा बाजा मटू ले सो तिन्यालो खोरे मतारे सही नहीं तो बोला जाए सही पंजा जाए हम टूट लुप्यो जब आप जी मारे में नौयादी नौयू काला मा ओम जी डटे ओ ओ सुरे अकाउंटों मावे टचो यागा ओ ओ लो तंजारे टचो यागा टूट लो तंजावी टूट गांव लो ले खोरे ना ओ ओ लो मुखाओ ऐ यागा लुडे टूट गांव ने तू नारे मा टूट लो चारे อมโยสงเมลุสวบเนาะทีเพียงอุเลมาเราทุชาได้แง่กะเลรีเลจ้าอะสิเดบ่มะเน่ซะโลชิงแม่ผู่แม่ผู่เนี่ยออได้กองสิเดเอ้อละแม่ผู่เนี่ยหนีได้หรือว่าแม่ผู่โลจ้าตอนแลอุผู่เนี่ยหนีได้หรือว่าอุผู่โลจ้าเนี่ยเนาะมาดูได้อตันนี่โลกมาทุซันน่ะดิสิเดบ่เนาะเสียจีได้หรืออ่อได้กองแลสิเดแง่แท้มา မျိုးစုံကြားရတယ်စေကြည်တယ်လို့អរဲកောင်းណារောင်ជីတကယ်အဲ့ဒီတိုင်ပဲစေကြည်တယ်လို့ပြောဖုန်းကြီးတို့ငယ်တော့စကိုင်းတောင်ယူမှာဆိုလို့ရှင်ခဲ့တကောင်ဟာတော်တော်ထူးထူးဆန်းဆန်းអော်အားလုံးကလည်းပဲအဲ့ဒီအတန်တို့ပဲပြောကြတယ်ပေါ့ဒို့တော်ကိုញကြီးဝတ်တော်မယ်ဆိုတဲ့အတန်တွေသူပြောတဲ့စကားဒို့တော်ကိုញကြီးဝတ်တော်မယ်အဲ့ဒီငယ်ပျောက်သွားတယ်နောက်ပိုင်းကြတော့เนาะ တကယ်ရှိတာတလုံးကဒီအနောက်ဘက်ကနောက်ကျတော့တောတဲ့မှာတယ်မဲ့ငှက်တကောင်ငှက်နှကောင်ကလာပြီးတော့ချင်းချင်းစကားပြောတဲ့အခါကျတော့ငှက်တကောင်ကနားထဲမှာကြားလိုက်တာပြောတာနော်သူတို့ပြောတာတော့မသိဘူးကိုနားထဲမှာခံစားရတာကိုပြောပြငှက်တကောင်ကတိလာတိလာနဲ့ပြောတယ်ဟိုတကောင်ကတိတကောင်အတိတကောင်နဲ့အဲ့လိုကောင်မျိုးလဲကြားပြန်တယ်ပေါ့ ကိုနားထဲမှာကြားတာတွေကိုပြောတာเนาะဆိုတော့အမျိုးဆုံးပဲမနေ့ကျရင်နေ့တိုင်းနားထောင်ကြည့်မက်ဖို့ဆိုတဲ့အကောင်ဟာဒီတိုင်းပဲအော်နေတာမက်ဖို့မက်ဖို့နဲ့အော်နေတယ်အဲ့တော့လောကမှာတရားတွေဟာလည်းပဲတကောင်းတကောင်းနဲ့ဆက်သွယ်တာပဲဖြစ်စေသူဆန္ဒကိုထုတ်ဖော်နေတာပဲဖြစ်စေအဲ့ဒါလို့အတန်ကိုအသုံးချလိရှိကြတာဟာသဘာဝပဲလို့ မြတ်စွာဘုရားသခင်ကိုရောင်မြတ်ကြီးကြတော့မြတ်စွာဘုရားရဲ့အတန်ဆိုတာအချိန်မီထွက်ပေါ်နေတာလည်းမဟုတ်ဘူးအကြောင်းမရှိပဲနဲ့မြတ်စွာဘုရားစကားမပြောဘူးเนาะတရားဟောတဲ့အခါမှာထွက်ပေါ်လာတဲ့အတန်အဲ့ဒီမှာလည်းပဲမြတ်စွာဘုရားကယဟန်နေကိုဆုံးမတာရှိတယ်တန်နိပတိတန်ဟောဘိခွေဓွားယံကရဏိယံမင်းတို့နှစ်ယောက်ဆုံးပြီလို့ရှိရင်နှမျိုးပဲလောက်ကြ တမျိုးကပါတော့ဆိုရင်ဓမ္မီကထာဝါ
Tayane Padde is a Gabiojin Pio. Who's a Gadi the Gadi Shamapione? Tayane Padde is a Gapio. Elumamo Riova, Tony Bawo. Tayana Long Dwin be Tay Day Nee. Nobel Silence look hard. Ria, Tony Bawa, Nobel Silence. Tayana Long Dwin be or Tay Day Six Nee. So in Yasavia. Sagabio in, Tayana Gabio. The other guy may be a good solution. Noble silence. Mimia de, they say need on yen so. Mimia de, they say need on yen so. They aren't alone doing it on solo. Pama Madilu Nyeni de Luala, she did it. Era noble silence, Mohobu. No? Noble silence, Mohobu. They aren't alone doing me Nyeni, ma. Noble silence, Pietipo. Tamaba Winsanide, San Winsanide, Sachi Nide, Sadapin, and Nova Sinus, Lupio, Mabo. Erelu, yes, of Yajaro. Do to be Dari Gasabi, Chome, Sagabio, and you, Nitadom, Mubu, Tajamu, Somare, Yera. The Cavians of Yadia Hore, Kama. Lubieta good, dear hobby, Sure, Kama. Sabi Jangan, Pari Jangan, Edema, Blue Yetaronse. Tayana be that guy out there, she, any guy out where Jarre, Janet, do him charms. They are hobbies. Tavians of Yah, the gay lota lads, or the came low, the gay lota, mohobu. The bawa need hane pita of your. The bawa need her. Every time I tell Mushila, the mess of Yah, Baniha, Allah had that Lumpian need, and she would do the solo. ตลอดเลยกณีเกมาซะรู้สิอะนงเรเนบองตองกายากอรมาพยาป่นลาเกเรไอ้กอรมาพยาฮ้อเรเตยาตันนี่หาสัจจวลาเรมาล้วนเปียนนี่โหเวเนี่ยขยี้ตัวนี่เรไอ้อะไรกูไล่พี่รอสุซันชาไว้ผู้조사เรสรแล้วจาผู้เรเนาะยัสวะพยาเรเตยาตันนี่กูลีไล่เนมาไล่ชามรู้เรพาตันนี่ตื้มเลยเราดีอะแล้วยัสวะพยาเร Sabi Janga, so ya, so Lucy, eh? Pieta Galudia, she and Dudia Vejare. Eh, Luga, Dainchi, she did so in the way. Agulu, Danchez, Dazi, I'm low. Dainchi, she did Ludi, Alo, my Dengi, Jare, Lo Solute, Dara, two charge a pay. No, Evdama, two charge, Lusso. Nadi, the Marine, the Hore, so other, Luda, Nina, Naya. Pinsawa ki ngaba vese re na de jaro adin na paung mi vito na ho adin chiganan si re na de te yau na jare pyamariya kri chi viro te yau na jare tamasa ja te abwe ma so yin yaswa bya ye te yaro gu cha na lu re sait sanda ne la yau de pugul re ha Bibi dada, teni re jare, piane nilo pujare lem shivu, welu, turu ve jare lulem shivu re. Yasavya ye, nah. Waitata, minsu ve nyea. Sakalunga le, madam, piatare, mateguera, mashivu. Minsu sa, natawara le, tayare. Ve nyea, piang hole de sakalunga le ha. Yenema shen shen biro, nale luere. ทรุสโลเลยยัสวะพยาเยอตันโนตวะนิยาวิตาริโนสกะลุงนี่ฮะเอมะตะมะชินินปัตตาพี่รอยัสวะพยาเยอตันโนฮะเมตตามะเวภิกษุก้าวมุนเนะลุทรุสโลเลยแล้วจังหวะปะยิตะชื่อตะหลอกยัสวะพยาเตยหาจานาปะยิตะอเปญโหไปหยอดตายไม่จ้าတော့ဘူး ทีนี้พระญาติอรหันต์ฤทธิ์เออดิตุฏฐันมาတော့อุปัตตุฏฐิตุฏฐันเนี่ยทูชะแจ่เลยอ่ะบารู้สรุษิยัสสะพยาดิเตียะกูตุเมียกูฮ้อดาไม่เข้าผู้ทุภะตุเตียะธรรมะกูอายุปิยิงก็หนีไปတော့คุกิฤฤปิยยุทธาโรโลโกภะกูพระญาติสารียุทธาโล Yasavya, Tito Dan Liu, Yusu Nida. Yasavya, Nemalamakama,
ရှင်ဟန်တော်ရှိနေတယ်သူလည်းပဲတသော်ပြရဲ့မလားမကမှာဆိုတော့ခုနအတန်ကြားလောက်တဲ့နေရာလေးမှာရှိတယ်အဲ့ဒီကိုယ်တော်ဖခင်နဲ့မလားမကဖခင်ကဒီသစ်ပင်အောက်မှာတပါးတဲ့ထိုင်ပြီးတော့တရားနှလုံးသွင်းရင်ကနေပြီးတော့နှုတ်တော်ကအတန်ထွက်လာတယ်ဟိုကိုယ်တော်ကဖခင်နဲ့ခါလန်းလန်းဆက်နေတောင်ကအကွာလေးမှာသူကလည်းတရားနှလုံးသွင်းမိထိုင်နေတယ်ထိုင်နေတဲ့အချိန်လေးမှာ ရသော်ဗျာဒီတုတ်တန်လေးကိုရွတ်ဆိုလိုက်တာဖြစ်တယ်ဒီတရားကိုရွတ်ဆိုလိုက်တယ်အဲ့ဒါလို့ရွတ်ဆိုလိုက်တဲ့အခါမှာဟောရာမဟုတ်ဘူးသူ့ဘာသူဖခင်ရွတ်ဆိုတဲ့တရားသာမဖြစ်တယ်တို့တော့ဒီတုတ်တန်ရွတ်ဆိုလို့ပြီးဆုံးတဲ့အခါမှာရသော်ဗျာကြည့်လိုက်တယ်အနာပတ်ဝန်းကျင်မှာခုနကကြားနိုင်လောက်တဲ့အရာမှရှိတဲ့ကိုတော်တွေ့တဲ့အခါကျတော့ ရသော်ဗျာပြောတယ်ငါရွတ်တဲ့တရားသံကိုကြားလိုက်သလားဆိုကြားလိုက်ပါတယ်ဗျာအေးအဲ့ဒါဆိုလို့ရှင်မှတ်ထားတဲ့ဒီတရားဟာသင်ယူထားမမေ့မပြောင်အောင်ဆောင်ရွက်နှုတ်တဲ့ဆောင်ထားငါရွတ်ဆိုတဲ့တရားဓမ္မဟာတကယ်ကိုဟိုမဂ္ဂင်ရှိပါအကျင့်တရားလို့ခေါ်တဲ့မြင့်မြတ်တဲ့ ရတ္တဘုရားဟုတ်ရအတွက်ဒီတရားဟာများစွာအထောက်အကူဖြစ်တယ်။ဒါကြောင့်မို့လို့ကြက်မှတ်ပြီးတော့ထားလို့မမေ့မပြောင်ထိမ့်သိမ်းထားလို့သစ္စာဗျာကအဆုံးမှာဒီတုတ်တန်လေးကိုဒီလိုသင်ပေးခဲ့တာ။ဥက္ကနာဟိတုံဘိက္ခုအိမံဓမ္မပရိယာယ။ဒီဒေသနာတော်ကိုမင်းမှတ်ထားတဲ့ပရိယာပုဏ္ဏဟိတုံဘိက္ခုအိမံဓမ္မပရိယာယ။ ဒီတရားဒေသနာတော်ကိုမင်းသင်နေဆိုတာထပ်ပြီးတော့အချိန်ချင်းရွတ်တာနော်မှတ်သားထားရွတ်ဆိုထားဒါရိဟိတုံဘိက္ခုအိမံဓမ္မပရိယာယဣတရားဒေသနာတော်ကိုနှုတ်တဲ့အရာဆောင်းထားဘယ်တော့မှမမေ့စေနဲ့အထပ္ပန်ဟိတာယံဘိက္ခုဓမ္မပရိယာယောအာရိယမစရိယကိုအထပ္ပန်ဟိတာ အနတိပယ်ဒီနဲ့အမတ္တမပြည့်စုံတယ်ဒီတရားကနှလုံးသွင်းလို့အမတ္တမကောင်းတယ်လက်တိပယ်နဲ့ပြည့်စုံတဲ့တရားဖြစ်ုံများမကအောင်နော်ဒီတရားဟာအာဓိပြမစရိယကမြင့်မြတ်တဲ့မေဖို့နိဗ္ဗာန်ရဲ့အဥ္အစဖြစ်ရာဒီလမ်းကြောင်းမဟုတ်ဘူးတဲ့ဖွယ်ဖြစ်တယ်လို့ ဒီဟာကိုကြက်မှတ်ထားလို့ဒီကုန်းမှာအဲ့လိုမိတ်ဆိုပြီးတော့ဒီတုတ်တန်လေးကိုအဆုံးသတ်ထားတာဖြစ်တယ်ပေါ့အဲ့တော့ဒီတရားကိုကြားနာလိုက်ရတဲ့ယဟန်ကဆင့်ပွားပြီးတော့ကျန်တဲ့ယဟန်လေးကိုဟောပြောပြတာခြင်းအဖြစ်ဒီတုတ်တန်ဟာဒီကနေ့ထီအောင်စပေတဲ့ကိုရောက်ရှိလာတယ်လို့သူတို့ဆိုမယ်ဒါကြောင့်မို့မြတ်ဗုဒ္ဓရဲ့ဓမ္မအတန်လို့ဆိုတာဟာ ဟောဒီယရဲ့ဓမ္မအတန်မဟုတ်ဘဲနဲ့သူကိုယ်တိုင်ရွတ်ဆိုလိုက်တဲ့ဓမ္မရဲ့အတန်သာလင်းဖြစ်တယ်ဆိုတာအဲ့တော့ဒီဓမ္မအတန်လေးကိုတရားချက်ခင်သူတော်ရှင်ပရိသတ်အပေါင်းတို့အားဓမ္မလက်ဆောင်အနေနဲ့ပေးပြီးတော့မှတ်သားဖို့ပါဠိကလည်းအမတ္တမလွယ်ကူတယ်အထိပ္ပယ်ကလည်းအမတ္တမယိုးရှင်းတယ်လူဘဝ လူတွေရဲ့နေစဉ်ဘဝနဲ့လည်းအလွန်နှိမ့်ဆက်တယ်ပေါ့။တဘာဝတရားတွေရဲ့ဖြစ်ဖြစ်နေမှုကိုမြတ်စွာဘုရားဟာဖြစ်ဖြစ်နေမှုအကြောင်းကိုဒီရှင်းလင်းဖော်ပြတဲ့ပရိစ္ဆေသမုပ္ပါဒ်နဲ့ပတ်သက်တဲ့တရားဒေသနာလေးပဲဖြစ်တယ်ပေါ့။အမှန်တမ်းပရိစ္ဆေသမုပ္ပါဒ်ဆိုလို့ရှိရင်အနေတိတ်ပဲကမှတ်မှတ်နဲ့ဆိုင်တယ်။သို့တော့လူတိုင်းလူတိုင်းသဘောပေါက်သိရှိနိုင်ပြီးတော့ ဒီပါဠိလေးတွေဒီเจตนาတော်လေးတွေကိုရွတ်ဖတ်ပြီးတော့နှလုံးသွင်းလို့ရတယ်အကြောင်းနဲ့အကျိုးနဲ့ဆင်ခြင်သုံးသပ်ကြည့်မယ်ဆိုလို့ရှင်အမတ္တမဆိတ်ဝင်စားစရာကောင်းတဲ့တရားဒေသနာပဲဖြစ်တယ်ပေါ့အဲ့ဒါကိုဥပတုတိတုတ်ဆိုပြီးတော့သာယုပါဠိတော်မှာမှတ်တမ်းတင်ထားတာဖြစ်တယ်အဲ့တော့ဒီတုတ်တန်ဖြစ်ပေါ်လာပုံနဲ့ပတ်သက်ပြီးတော့မြတ်စွာဘုရားဟာ
ตะไฉนตรงอ่ะไล่ๆพี่တော့ตะรินตรงเนี่ยคําหน้าติกาဆိုတဲ့မြို့လေးတစ်မြို့မှာနေထိုင်တဲ့အချိန်နာတိကဆိုတဲ့အဓိပ္ပာယ်ကပါဠိစာပေမှာနာငယ်နဲ့ညနဲ့အပြောင်းလဲလောက်တာရှိတယ်ညာတိကဆိုရင်ဆွေမျိုးအဲ့ဒီဆွေမျိုးတွေပတ်သက်ပြီးတော့ဘုရားရဲ့ဆွေမျိုးတော်မဟုတ်ဘူးသူတို့ အဲ့ဒီမှာနေထိုင်ရတဲ့ပုဂ္ဂိုလ်တွေရဲ့မြို့တယ်တဲ့ပုဂ္ဂိုလ်ရဲ့ဆွေတွေမျိုးတွေဖြစ်လိမ့်မယ်အဲ့ဒီနာတိကဆိုတဲ့ရွာကလေးမြို့ကလေးမှာဂိမ်းစကားဝတ္တထလို့ခေါ်တယ်အုတ်နဲ့တိဆောက်ထားတဲ့နေစရာအိမ်အုတ်နဲ့တိဆောက်ထားတဲ့နေစရာအဆောက်အဦလေးတစ်ခုရှိတယ်ရသော်ဘုရားကြွလာလို့ရှင်အဲ့ဒီဂိမ်းစကားဝတ္တထခုခေတ်စကားနဲ့ပြောမယ်ဆိုရင်အုတ်တိုက်ပေါ့နော် အုတ်တိုက်ထဲမှာနေတယ်နာတိကမြို့ကအုတ်တိုက်ထဲမှာသရဲသုံးနေထိုင်တဲ့အချိန်မြတ်စွာဘုရားဟာတပါးတဲ့တိရပင်ရင်ဝါရင်အောက်မှာတပါးတဲ့အနိနာမှာခုနကရဟန္တာဘာကလည်းသူကသူနေတယ်အဲ့လိုဆိတ်ငင်ရအရက်ထဲမှာပဋိသင်္လာနာလို့ခေါ်တယ် တဘာရီကိန်းအောင်ပြီးတော့နေတယ်ရဟောကတဆိုတာတိတ်ဆိတ်ငြိမ်သက်တဲ့နေရာတစ်ခုရောက်ရှိပြီးတော့ပဋိသင်္လာနာအာယုန်တစ်ပါးစိတ်မသွားပဲတဘာဘအာယုန်သို့မဟုတ်နိဗ္ဗာန်အာယုန်တစ်ခုတည်းနဲ့နေထိုင်တာပဋိသင်္လာနာတဘာရီကိန်းအောင်တယ်လို့ဆိုလိုတယ်ပေါ့အဲတဘာရီကိန်းအောင်တယ်ကိုယ်စိတ်လေးကို လွတ်ပြီးတော့မထားဘူးဘုန်းကြီးတို့တွေကတယောက်แท้နေပြီဆိုရင်တောင်တွေးမြောက်တွေတိတ်တွေးတယ်เนาะတောင်တွေးမြောက်တွေတွေးတယ်ဆိုတာလွတ်ထားတာခေါ်တယ်စိတ်လေးကကိုယ်နဲ့အတူမရှိဘူးဟိုရောက်သွားလိုက်ဒီရောက်သွားလိုက်စုံးနေအောင်ရောက်တာတယောက်แท้ဆိုရင်စကားပြောပဲရှားနေတာစကားပြောပဲရှိပြီဆိုရင်တော့လေပြောခေါ်ကုန်မဆုံးနိုင်အောင်ပြောကြစကားပြောပဲမရှိဘူးတယောက်แท้ဆိုရင် ရှောက်တွေးနေတာအတွေးနဲ့တည်ငြိမ်မှုမရှိဘူးဟိုတွေးဒီတွေးနဲ့ရောက်တတ်ရာရာရှောက်တွေးပြီးတော့နေလေးရှိတာမြတ်စွာဘုရားကြတော့အဲ့ဒီအတွေးတွေအားလုံးကိုယုတ်သိမ့်ပြီးတော့တရားဓမ္မတစ်ခုတည်းပေါ်မှာအာယုန်စိုက်တာဒါပဋိသင်္လာနာတဘာတိကိန်းအောင်တယ်လို့ခေါ်တယ်နော်အဲ့ဒီစကားကနေဖြစ်လာတဲ့အခါကျတော့ ยะหันตังฆารีเจ้าเนี่ยมาตะบาได้หนีได้อาคามะเก้งอ้อมหนีเลยสุดะเก้งอ้อมมวยเลยอสันโดมูเลยสุดะพระมาสกาต้องโหจี้ไปแล้วเก้งน่ะก็นี่บาผิดล่ะแล้วสุเจ้งน่ะผิดเออพ่อนี่เจ้าเนี่ยมาตะบาได้หนีเจ้งหนีตะล่ะหรือไม่เลยสอไอ้หนีตะล่ะหรือไม่ได้อธิบายผิดตัวเนาะไอ้หนีล่ะหรือไม่พ่อนี่โหเจ้งหนีตะล่ะอยู่ไม่จ๋าเลยตะแกก็ เจ๋งเนี่ยဆိုတာဒီကိန်းเนี่ยဆိုတာလာတာတဘာရီနေပြီးတော့တရားနှလုံးသွင်းနေတာကိုကိန်းအောင်းနေတယ်လို့ဆိုတဲ့အထိပ်ပဲเนาะပฏิသန္လာနာပฏิဆိုတာအာယုံသီးသီးကိုမသွားစေဘဲနဲ့ရုပ်သိမ်းပြီးတော့တခုဒီတော့အာယုံပေါ်မှာငြိမ့်ပြီးတော့နေတာဆိုလိုတာကဘာနဲ့တူလို့ဆိုရင်ငှက်လေးတစ်ကောင်ဟာဟိုပြန်ဒီပြန်လျှောက်ပြန်မနေဘဲနဲ့တစ်ပင်ပေါ်မှာ နာပြီးတော့ငြိမ့်နေတယ်လို့ငြိမ့်နေတဲ့သဘောမျိုးဒီလိုဆိုလိုတယ်အဲ့ဒါကိုအဲ့ဒီစကားလုံးပဲလာနာတို့လီနာတို့ဆိုရင်တနေရာထဲမှာငြိမ့်နေတာအဲ့ဒီအဓိပ္ပာယ်ကိုဆိုလိုတယ်နော်တဝါရီကိန်းအောင်ပြီးတော့နေရင်ကနေပြီးတော့မြတ်စွာဘုရားသခင်ကိုရောမြတ်ဟာစိတ်တော်တွေကနေပြီးတော့တရားဓမ္မကိုဆင်ခြင်သုံးသက်ရင်ကနေပြီး ခုနတဘာရီကိန်းအောင်ရာကနေထလိုက်တဲ့အချိန်လေးမှာမြတ်စွာဘုရားရဲ့နှုတ်တော်ကထီအတန်လေးပေါ်လာတယ်။ဘာလို့ဆိုရင်စက္ခုံစပတိစ္စရူပိစ္စဥပိစ္စတိစက္ခုဝိညာဏံ။ဒါလေးကစပေါ်လာတာနော်။အဲ့ဒီမှာတော့ရမို့တရားဟောတာမဟုတ်တော့ကြောင့်စက္ခုံစပတိစ္စစက္ခုံစဘိခဝေပတိစ္စလို့ဘိခဝေဆိုတဲ့ ပုဂတိ ဝါမပါဘူးဒီနေရာမှာ။ဒါမို့
Tabare dua du yusura pshidoja, sakhonsa, padesa, rubesa, obesadi, sakhu vinyana. Tisangalonia salida. A daving of our rosary. Sakhonsa, rubesa. Yesine, sen ayo, nakugu, sonzi, bide, kamare. Obesadi, sakhu vinyana, mien di sing li pshibola rapshibare. A daving, you shen shen li, no? Mielo ye, Mienzia ayo ye, Eri namiogu, swemi bido, Mienzi se pietava. To lure lurea, Mielo puanaitane, Mienzia ayo neku mien. Mienzia ayo ne, Miesine, so nailoshi, Mienzi se soralia, Miene ayo mutire se lia bola rabe, tata bawabe. Lure lurema bore, bawadeu, mies of ya hora. No? Sakho sabadesa rubesa obesadi sakho vinyana. Yendi sakali polare, yasiga, yasigo, me bubido chitem, yendi sakali polare. Eriva, yasi ye, sen ayo ye, eri naku, so if you be chipolare, yendi say ye, so tongu chita. Ero gogu. Dichasanaji. Mialoni point alu, miemi sui, mialone siame. Mienzea ione sime. Eranaku, sonzi lai dane, miendi se surali polare, sura, o tomu shita. The Baba diaha, erilupsi polar. Taliu, ion saibu. We better not worry, solution. Tili, miesine, se ion, solalu, miendi se piolare. Oh, Miesi ne se. Miesi surale. Tita de yam hofu, yodiata de dapshede. A sen ayon suraleve. Nyinguine ma, Miesi de ma tenhalare, yodiata de mia dapshede. Eri neku sonzi de kama. Miendi se suralega da tide. Oh, Miesi ale, adise mishivu. A sen ayon ale, adise mishivu. Tonaku, bounce a lady, come up. Miendi say suralia polare. Ubama bane, do wrong solution. Lewan na check, lewan na peku. The kuna de ku, de lade, kajaro. Leko de than sura polare. Leko de than polare. Sigo, tone, yay lade, come up. Simia navienne, tone, tea lade, come up. See than polare. Era lube, miasine, sen ayo, son lai mide, chain lima, miendi se sura bora, nagoa sinira, mhofu sure, adigu, yashi sirebo. Dajamolo, dalego ye, yoye, so yengane, sekhonsa, badesa, rubesa, obesadi, sekhuinyana, sekhonsa, sekhubadara sure, yasi golaga, rubesa, Yasi de ma tehalare, sen ayung ulaga, sen ayung do ulaga. But is a swan pewee, a jam pewee. Saku winyana, yasi ma pipolare, miendi sekredi, obesity, pipolaya eedo. Tama the bogu, sinye mbote, yasavia, didiago. Tidoda, tama the bogu, sinye mbote, hore. The Chani Yama Hore de Yabe Pitipo. Dodo, do what do singing song that booya? Nalon duina, Nalon duino de Magabu, no dogava, a band trapido. Sakonsa, Badesa, Rubesa, Obesa, di Saku, Winyana, no. So like it, than Litralare, no? Eddie than Litralare, Bivila Luso, Shisabido Hore. Deinan, think a deep pador. Yes, ye. A sen ayo ye, miendi se ye, tongu pshidware. Eri tongu so nye nyang, papse la ron so yin, pata sore. Ayo ne, nauta taman, sondui jen sore. Ayo ne, titui mu tabo, titui jen nyang, pshibolare, pata sore diya ha bola bianhe. Solo ranga di tongu so nye nyang, ayo ne, titui dware. Erago, English Lupianeka, Padao, Kantek Lupian,
सत्व लाई डालो सोलो नो कंठे लुप्यानो सत्व रोम यजी ने से आयो ने यदि से ने या पी ठीदंगु सोमा नो था आयो ने सत्व मुवा पिता नो मुझे में सत्व देव यजी जी ले में आओ से आयो जी ले में आओ तो रोन कु सोम लाई डे का मा पुन ला डे यदि से ऐ दोंगु बांसों में सोमा पता लो सुरे ठीक मुवा बोला रे नो टेनन तिंगडी पदो ऐ दोंगु सोलाई डे कमा आयोने ठीक मुसोरा बोला रे हो भी आयोने ठीक मु बोला रो बापे ले पता बिश्या वीरना टोटे पी बोला वो ने उपयोग्या ए आयोने से ने सोलाई डे कमा सिखांगाजे डी बोला रे ऐ जाए सिखांगाजे रो गो गो से नाजी यसी हम यहाँ लाए रे से आयो मामा दीरे से गलीने पोला रे का माँ आयो ने से ने सत्व लाए जाने रे भाई ने सिखा राजे ली पोर सिखा राजे सुरा बारो आयो ली बो माँ चिन्नते दबोली तुम मचिन्नते दबोली ऐ कोने के में ने लू दूल लाए रे सुन प्यो द्वारे ले कोने में दे रे लू सुन मैं द्वा सिखा राजा लीरी पोर को चाहते आयो सोलोशी तो वो चाहे को में चाहते आयो सोए दुआ शांत हो चें अटिलो ना सिखा राजा मुझे आल खाए पोर पता बिश्या वीर ना रे सिने आयो सोंजी मु जंबियो बीरो सिखा राजा मु तो मु सिये अटुए चो एक्सपीरियंस कर ठी आयो मियो टुए लोशी तो वो चाहे उमा में ढूंढी चाहिए ढूंढी लू चाहते मचाई लू से मुझे नो तो वहां से बोला हमारा फदा बिश्या वीरना चिन्ह चिन्ह भू सुरे सही खाना मुरी बोला रे खामा पापे ला रो से वीरना बिश्या टना सही खाना मू चाउ भी लु छिन्ने या छिन्ने चाहते तो बो जा रे सुरे ठीक से बोला अना नहीं जा रहा ने नबी जाए बमारे नबी ये जो नाले जाए ठमें गो साधवारे लो प्यो जा रहा है ना वो नबी ने अल्लाह वे रे इन्हीं आकला रे सोलोशी भाभो नानी वाले सो नखाऊं बैग अरे मटू लूरी ये जाएगा जाए तो वो जा रहे मजाए तो वो मजाओ अरे वीर नबी से आटना लोचे नाले फिला रे तन्ना अपशेला भी रे ना बापे तन्ना अपशेया उपादाना सेठे मां स्वेलां द्वारे ऐ आयोनी हो सेठे मां स्वेलां निरे हो भी स्वेलां द्वारी सुरे कामा बापे उपादाना अपशेया पवो स्वेलां ने याली रखु याबु चूसा अचो मुपशेला रे कन्ने पशेला कामा बो अपशेला रे ऐ कमा वो अपशे ला रे खा जा रो पवा बिश्या साड़ी सोबीरो पवा दे देखूमा लोग कहने दे जाओ या ला रे पिश ला रे मुइफ़ा ला रे पो ऐ मुइफ़ा ला भी बाजे ले साड़ी बिश्या सरामरना पहिरो दे रे हा मुइला बीरे नाउ मा पारी ने ये सायरों से तो फिर भी यें लारा ने सरासुरा यें लारे तबो नो यें लारे तबो ने यें लारा मा तभी भी यें लारे पोंगा रो यें नामा शीरे ये लिगा डों लारे कामो मा शीरे स्वेन लिगा प्यू लारे नो पे ये लिगा डों ने स्वेन प्यू ले त्वारी चू लारे ता यें लारे तबो ये नामा पिपो लारे नीठारे पो नो पानी तो बहुत हाल है वे जन तो आलू से तो फिर भी हा नॉन लाभी ना समझ जाता है तो बो
เบยาเวဖြစ်ဖြစ်สาติဆိုတဲ့สัตตินลาภิဖြစ်ပေါ်လာပြီဆိုလို့ရှိရင်နောက်ကสระมรณะကျင်းပြီးတော့จွေจ่าတယ်ဆိုတဲ့ဥခြင်းလို့ခေါ်တဲ့သိခြင်းလို့ခေါ်တာ ਨੇ ရှင်းဆိုင်ရမှာပဲဖြစ်တယ်ဘောအဲ့တဘောကိုရပ်ဆောင်ပြန်สาติဝိစရာสระมรณะဒါတွေမဲ့လားဆိုဖေကောင်းလေဘဝတစ်ခုရထားတဲ့အချိန်လေးမှာ ကိုပစ္စည်းတွေဆုံးရှုံးတော့မယ်တော့မဆုံးရှုံးသွားပြီလို့သတင်းကြားတယ်ဟုတ်ရေစေးတက်မလားလို့ဝယ်ထားတာအမြေရစေးထိုးကြသွားတယ်ဆိုဟာပါသွားပါပြီဖြစ်ဝယ်တော့ကတေကောက်တစ်ထောင်ပေးဝယ်ထားတယ်အခု900တောင်မရတော့ဘူးဆိုရင်အဲ့မှာတော့ကဖြစ်မှာပဲဒါအသေးကြားတယ်နော် ဘာပဲဖြစ်ဖြစ်ကိုယ့်ပစ္စည်းတစ်ခုကပြတ်တယ်လို့သတင်းကြားရင်သူဟာတောကဖြစ်လာပြတ်တော့မယ်ဆိုရင်သတင်းကြားရင်လည်းတောကဖြစ်တာထို့တူပဲကိုယ်ဆွေးတွေမျိုးတွေကဘယ်သူဖြစ်မကြမ်းမမှာဘူးဆိုတာကြားရုံနဲ့တောကဖြစ်တယ်အဲဘယ်သူဖြစ်သေဆုံးသွားပြီဘယ်မှာအက်ဆီဒင့်ဖြစ်သွားတယ်အသက်ဆိုးရင်ရတယ်ဆိုတော့လူကနေပတိထိုင်ပတိတောကတွေဖြစ်လာ အဲ့ဒါလေလာမှာပဲလို့ဆိုလိုတယ်မွေးဖွားလာပြီးတဲ့နောက်မှာလူတိုင်းဟာမရှောင်လွှဲနိုင်တဲ့တောကဆိုတဲ့ရှင်ထဲမှာပူလောင်နေတဲ့ဘဝကတောကကိုမထိနိုင်မှုဆိုရင်ပရိဒေဝမျက်ရည်ကျတာဖြစ်တယ်အေးဒါတွေမကဘူးဒုက္ခတဲ့ကိုဆင်းရဲမှုနဲ့ကြုံရတယ်ဒေါမနတာတဲ့စိတ်ဆင်းရဲမှုစိတ်ညစ်မှုတွေနဲ့ကြုံရတယ်ဥပါယတာ စိတ်ပင်မမှုတွေနဲ့ကြုံရတယ်။တောကပရိဒေဝဒုက္ခဒေါမနသူပါယတာသံပုံတိ။စာတိဖြစ်လာလို့ရှင်တောကနဲ့လည်းကြုံပါပဲ။အိုရာရင်သေးရာလည်းမဟုတ်ဘူး။မအိုးခင်မသေးခင်စကြမှာလည်းဆိုရင်ရမယ်ငိုကြွေးရတယ်။ကိုဆင်းရဲမှုနဲ့ကြုံရတယ်စိတ်ဆင်းရဲမှုနဲ့ကြုံရတယ်။စိတ်ပင်မမှုတွေနဲ့ကြုံရတယ်လို့ ဒီလိုဒုက္ခဒုက္ခတွေရောက်တာအေဝမေတ္တကေဝလတ္တဒုက္ခခန္ဓာတာစဉ်းစားကြည့်လိုက်မယ်ဆိုရင်အခုဖြစ်တဲ့အရာတွေဟာဇာတိကပြီးတော့စရမရဏတောကပရိဒေဝဒုက္ခဒေါမနတ္တဥပါယတာဆိုတာတွေဟာတဲ့ဒုက္ခအစုတသက်တာလင်းဖြစ်တယ်အားလုံးဟာจิตတ်စရာမကောင်းတဲ့အခြေအနေဇိုးတွေဒါဖြစ်တယ် အဲ့ဒီအခြေအနေဇိုးတွေဟာယင်းနဲ့နှလုံးထဲမှာဖြစ်ပေါ်လာလို့အေဝမေတ္တကေဝလတ္တကေဝလတ္တဆိုတာဒုက္ခလုံးဝမပါဘူးဆင်းရဲဒုက္ခတက်တဲ့ဒုက္ခခန္ဓာတ္တဒုက္ခအစုရဲ့တမှုတွေရောအခုလိုအကြောင်းကျိုးဆက်ပြီးတော့ဖြစ်ပေါ်လာမှုသည်ဟောဒီထင်ရှားတယ်ဒီလိုဆိုလိုတယ်အဲ့တော့မြတ်စွာဘုရားကမျက်စိကမြင်လိုက်တာကနေဆက်ပြီးတော့ပြောလိုက်တဲ့စကား ဘဝမှာဖိုးကြီးတို့ရဲ့နေစဉ်ဘဝဒီတိုင်းသွားနေတယ်ဆိုတာသဘောပေါက်နော်စက္ကုံစပတိစရူပိစဥပိစတိစက္ခုဝိညာဏတိဏံလင်္ကတိဖတ်တော်ဖတ်တာပိစယဝေဒနာဝေဒနာပိစယတဏ္ဏတဏ္ဏပိစယဥပါဒနာဥပါဒနာပိစယဘဝဘဝပိစယဇာတိဇာတိပိစယစရမရဏံသောကပရိဒေဝဒုက္ခဒေါမနတုပါယတာသံဘဝန္တိ အေဝမေတ္တကေဝလတ္တဒုက္ခခန္ဓာတ္တသမှုရေဟောတိလို့မြတ်စွာဘုရားဒီလိုပြောလိုက်တယ်အဲ့တော့အာယုံပြုပြီးတော့ကြည့်ရင်အဓိပ္ပာယ်ကရှင်းရှင်းလင်းလင်းသိတာတဲ့အနေအထားပေါ့နော်တော်ရီဘုန်းကြီးတို့ရဲ့နေစဉ်ဘဝမှာမျက်စိနဲ့အစဉ်ဆုံးရင်ဒီပုံစံအတိုင်းပဲသွားရတယ်ဆိုတာကိုဆင်ញင်သုံးသပ်ကြည့်လို့ရတယ်ပေါ့ဆင်ញင်သုံးသပ်ကြည့်လို့ရတယ်ထို့တူပဲမြတ်စွာဘုရား မျက်စိနဲ့အစဉ်ဆုံးတာလိုပဲနားနဲ့အတန်နဲ့ဆုံနေနှာခေါင်းနဲ့အနံ့နဲ့လည်းဆုံနေလျှာနဲ့အရသာနဲ့လည်းဆုံနေကိုယ်ကာယနဲ့အထွေထွေနဲ့လည်းဆုံနေစိတ်ကူးကြံစီမှုတွေနဲ့အာယုန်နေနဲ့လည်းဆုံနေလို့အာယရဏ 6 ပါးသို့မဟုတ်အာယုန် 6 ပါးနဲ့ပေါင်းစပ်ထားတဲ့အာယရဏ 12 ပါးဒီလို ပရိစ္ဆေသမုပ္ပါဒ်နဲ့ဆက်ပြီးတော့သောတင်္စပတိစ္စတတ္တိစ္စဥပ္ပစ္စတိသောတဝိညာဏနာနဲ့အတန်ဆုံးလိုက်လို့ရှိရင်ဇာတိစိတ်ဖြစ်တယ်
ตัณหาเล่ดีได้มั้ยล่ะเนาะผัสสะอตังก็เล่ดีได้มั้ยล่ะเนาะผัสสะวิเสยวีรณาสิกขาวุรีล่ะเวรณาวิเสยตัณหาใจเสียอายุโซยตัณหาဖြစ်တယ်ตัณหาဖြစ်လာရင်ตัณหาရင်ရနေမှာမဟုတ်ဘူးตัณหาวิเสยឧបาทานะสวลัมมุริဖြစ်တယ်ឧបาทานะวิเสยဘောสวลัมมุจองกัณฑยาริကိုကောင်းဆိုးกัณฑยาริကိုပြုလို့ ပြုလို့ဒီအတွက်ကြောင့်ဘဝတစ်ခုရလာတယ်ဘဝပစ္စယသာတိရလာပြီဆိုရင်ဘယ်လန်းကိုသွားတော့ဆိုအိုခြင်းနဲ့သေးခြင်းအဲဒီကြာမရောက်ခင်မှာဖြစ်တောကပရိဒေဝဒုက္ခဒေါမနတ္တဥပါယတ္တသမောတိဟောကြည့်လိုက်တော့ဒီကုန်းချုပ်လိုက်တော့ဧဝမေတ္တကေဝလတ္တဒုက္ခခန္ဓာတ္တတမှုရေဟောတိတို့ဆိုတာเนาะထို့တူပဲနှာခေါင်းနဲ့အနတ် ชูไล่ได้คําว่าแล้วที่ป้องสารแม้ล่ะดิอนัตหมดทมิ้นซ้าลูกเหลี่ยเนี่ยอย่าตาส่งไล่ได้คําว่าแล้วดีใต้แม้ล่ะดีใต้แม้ล่ะช่างกุมมาชื่อแต่กมายุศรีดังก็นักขินีเนี่ยแหละดีใต้แม้นี่มาบ่เนาะไอ้นี่มาซ้าเสียต้องเสียดิอกินนี่อภุฏดิอจอดิ လူတွေဟာရှာနဲ့အရသာဆုံစည်းလိုက်ပြီဆိုလိုက်တဲ့အခါမှာအရသာတည်တဲ့စိတ်ဖြစ်လာတယ်အရသာတည်တဲ့စိတ်ကနေပြီးသုံးခုဆုံလိုက်တဲ့အခါမှာအာယုန်နဲ့ဆက်သွယ်မှုတွေရလာတယ်ဆက်သွယ်မှုရလာလို့ရှင်စိတ်ခံစားမှုတွေပေါ်လာတယ်စိတ်ခံစားမှုကိုအကြောင်းပြုပြီးလိုခြင်းမှုတွေလိုခြင်းမှုကိုအကြောင်းပြုပြီးတွေ့တာမှုတွေတွေ့တာမှုကိုအကြောင်းပြုပြီးရအောင်ကြိုးစားမှုတွေရလာတဲ့အခါကျဘာရတော့ สาธิဆိုတဲ့ခန္ဓာ၅ပါးရတယ်ရလာပြီတဲ့နောက်မှာဘာဖြစ်ပြန်တော့ဆိုတော့အိုခြင်းနဲ့သေးခြင်းရှင်ဆိုင်ရမယ်ကိုရလာတာတွေဟာအဲ့ဒါနဲ့မရင်ဆိုင်မဲနဲ့အဆုံးသတ်တာရှိမှမရှိတာအလုံးဟာကိုရလိုက်တဲ့ဟာဒါနဲ့ပဲအဆုံးသတ်မှာပဲသိချတယ်အဲ့ဒါလို့ဒုက္ခသက်သက်ပဲလို့ဆိုတာကိုမြတ်စွာဘုရားကရှင်းပြတာဒီတရားတော်ရဲ့အဓိပ္ပာယ်အဲ့ဒါနောက်တစ်ခါကာယင်စပတိစဖုတ္တပိစာ กูกายะကိုတခုလာထိတယ်ပူရာနဲ့ထိမယ်အေရာနဲ့ထိမယ်ညက်ဒီညက်ညောတဲ့အရာနဲ့ထိမယ်ကြမ်းတမ်းတဲ့အရာနဲ့ထိမယ်ဘာလဲပဲထိထိเนาะအခုနေရာဒီဆိုလို့ရှိရင်အပူနဲ့ထိလို့ရှိရင်ခါခက်တယ်လေဩလေးလေးညင်းအေးလေးနဲ့ထိရရင်နေလို့ကောင်းတယ်နေလို့ကောင်းတယ်အပူနဲ့ဆိုရင်နေရခံရခက်တယ်ဟောအဲ့ဒါလို့ပူမှုအေးမှု ညံ့ညောမှုပြင်းထန်မှုဆိုတာတွေနဲ့ထိလိုက်တဲ့အခါမှာလည်းပဲထိသည့်စိတ်ဖြစ်လာပြီးတဲ့အခါမှာသုံးခုပေါင်းလို့ဖတ်တာဝေဒနာတင်တဏှာဥပါဒံကမ္မဘဝစာတိဆိုပြီးတော့ရလာတာဒီပုံစံပဲအားလုံးဟာဒီတိုင်းပဲဖြစ်တယ်ဟုတ်ပြီမျက်စိနဲ့လည်းမဆိုင်ဘူးနားနဲ့လည်းမဆိုင်ဘူးနှာခေါင်းနဲ့လည်းမဆိုင်ဘူးလျှာနဲ့လည်းမဆိုင်ဘူး กูกายะเนี่ยแหละไม่ใส่มูนาเนี่ยแหละไม่ใส่มูนักข้องเนี่ยแหละไม่ใส่มูเลียเนี่ยแหละไม่ใส่มูกูกายะเนี่ยแหละไม่ใส่มูมะเน้นสะปะเดษะธรรมเมษะอุปิสสติมโนวิญญาณสึกกู้ฉันสีเลยแท้มาผิดล่ะรู้สรแล้วชอบตวยซีดาเนาะเมษีเนี่ยเมียนโนแล้วหมอบูนาเนี่ยจ้าโลแล้วหมอบูตวยดาจ้าบูดาฤอติกะฤเปลี่ยนตวยเลยมะเนหาฤเปลี่ยนตวยเลยเล็บเพียงหากูตวยพี่รอสึกกู้ยินจี้เลยอารมณ์ စိတ်ထဲမှာဖြစ်ပေါ်လာတဲ့အရာတွေဟာလည်းပဲထိပုံစံနဲ့ပဲသွားတယ်မနောဝိညာဉ်ဖြစ်လာပြီးသုံးခုပေါင်းလိုက်ရင်ဖတ်တာဖြစ်လာလို့ရှိရင်ဝေဒနာစိတ်ခံစားမှုဝေဒနာဖြစ်လာပြီးဆိုရင်တဏှာလိုချင်တာတွေပေါ်လာတယ်လိုချင်တာတွေပေါ်လာရင်ဆွဲလမ်းမှုလာတယ်ဆွဲလမ်းမှုရှိလို့ရှိရင်ရအောင်ကြိုးစားမှုဆိုတဲ့ကံတွေလှုပ်လာတယ်ကံတွေလှုပ်လာလို့ရလာပြီဆိုလို့ရှိရင်စာတိပွေဖွာလာပြီ ဖြစ်ပေါ်လာပြီးရင်ဘာဖြစ်မလဲဆရာရင့်ပြီးတော့မရဏပျောက်ွယ်ခြင်းသေဆုံးခြင်းဆိုတာလာပြန်ရောအဲ့တော့ဒီလမ်းကြောင်းကြီးကဖုံးနေတာဒီလမ်းကြောင်းကြီးအတိုင်းသွားနေတာဖုံးနေတယ်ဒီသေးပဲမြတ်စွာဘုရားကဒီပါဠိလေးတွေကိုတပါးတည်းရွတ်နေတာအဲ့ဒါတန်တရာတွေကမထွက်သေးသည်မြတ်ဘုန်းကြီးတို့တွေကဘယ်တော့မှစလာတဲ့ လမ်းကြောင်းကြီးလည်းမသိဘူးဒီလမ်းကြောင်းကြီးအတိုင်းပဲဂဏိတိရှောက်နေတော့မယ်ဆိုတာလူတိုင်းလူတိုင်းသတိထားကြည့်ပေါ့နော်
Bali lumia uso in Yamalu senale, yesine, sensone, come on, yendise polare. Dido bonsole, titre mu pilare, titre mu pin, secanda mu pide, secanda mu pila, and loge mu pide, loge mu pi, dreda mu pilare, sola mu pilare. Sola mu pila lushi, yaon lo mu pilare, yaon lulu, ya la vi solushi. โอ้ยเนี่ยเลยยินเสียงไม่ได้รู้สึกเลยเนาะเอ้อลูกเอ้อตอนนี้อะไรมากะดีรู้สึกแล้วถ้าพี่ตอนนี้เอากระลุกพวกยศพี่อะไรสมัยยาร์เหตุปกุริยาที่บริษัทบอกว่าตอนนี้เสวนีเรียนนี่วิโรทัชมีเป็นอันนี้พอทรัพย์เลยเอ็กซ์ซ์ซ่าชีสาอุจิเรียนไม่ได้จีเรียนนี่ยามาเอ็กซ์ซ์สบิโรพิจารณา เอ้าลูกเอ้ทั้งปองสวยรู้สิทั้งปองกูเลยยศพี่ก็ขอบยาดีเท่ามาสักคนสักประเดี๋ยวจะรู้เบื้องสักอุบิสติสักคนวิญญาณนะยศีเนี่ยเส้นสวยวิโรมีดีสิบบ่เลยฮอบีเต็นนันเต็งดีพัดดอที่ต้องหูส่งอะไรเด็กขับพัดอาบเช่นพัดอาบเสียวิรนาพัดอาบบ่ลายเสกขันอาบุบ่ลามาเวเสกขันอาบุบ่ลาลูกเช่ เวรนาบิเสียตนาผู้ทุจริตตัดวาริยาไม่ชอบเลยไหนไม่เนี่ยกูใจเนี่ยด้วยใจไรดอลเนาะตนาบ่ลาฮอบีเอรีตนากูเพชรชาบูจูซายามะธรรมะอดีเนี่ยเอรีเนี่ยมาเมียสวาบยาแต่ตายวัดตนายาอดีตาวิรากะนิโรธาเอรีตนากูเรวิปัตนาญาเนี่ยเช่นเจนจูกูอัตบีโรพิพูจูซาไลบา ตนาวุพยาพุจูซาเวรนาวุเปวุมจูซาเนวีรนาสวาลามาเวเนาะเอริวีรนาวมาข้าวสุจีบีโรตรวจดาเรตนาบอลาวิสุยเอริตนาเพชาบุตรวิปัตนาเดียเจนจันโยโกอัตุไลตาอัตุไลลุชิเอริวิปัตนาการนิบีโรยาสิลานัยเนรัตเมสุเรเมกุดูโมเนาะ ตัวดับดีเมตการากามิเมตนากามิเมตรัตเมตสุรเมกุดูยาละเอริเมกุดูยาลาวิสุยอติตาวิราคานิโรธาเอริตนาหาโนธรรมลาโรสีโกงชกตัวตนาสุเรตเวดาเรสีหาเอริเนียมาสงกัตตัวตนากูลูจินสิกูเพลไลเดลุสวาสุเพลไลเดคาตนาชกตัวลูชิน ตนานิโรดาอุปาทานานิโรดสลันมุเลชกตัวลูจินสิไม่ใช่อุสุนสลันสิเลยไม่ใช่หรอกมาลูจินเอาอุสุนึกว่ามันสวยกูเลยลูจินเนี่ยนะสิเดี๋ยวมาสวยนี่ละเดี๋ยวช้ามาลูจินเอาอุสุนแล้วเนี่ยสวยแล้วไม่ใช่หรอกฮอบีตนานิโรดาอุปาทานานิโรดอุปาทานชกตัวเองอุปาทานานิโรดาบอกว่านิโรด โลจินสิตรวจดาสิสวรรค์สิไม่ใช่เราอุศโลชินยาองจูซาหมู่เลยมันลาเราผู้เพราะว่านิโรดาสาดินิโรดมาจูซาดีตรวจเจ้าเพราะว่าสุเรกันยาดิสุขชงยิ่งตัวโลชินสาดินิโรดมวยพ้าเย็นสุรามาพิลาเราผู้เอ้มวยพ้าเย็นมามาพิลผู้สุยสาดิชงโลชินสาดินิโรดสรามรณา โอ้ยอะไรไม่ชิวเตียอะไรไม่ชิวมวยบอกมันมวยละเอ้อดาเรนล่าสุดมาบุมามวยเรื่องดูเดียวด้วยโต๊ะกับเชื้อเสียอะไรไม่ชิวปรีดีว่างูเสียอะไรไม่ชิวดอกมันนั้นเส้นเยื่อเสียอะไรไม่ชิวอุบายนั้นเส้นเป็นมันเสียอะไรไม่ชิวเอรีนี้เนี่ยเสียเด็กค่ะมันมีอาหารส่งตัดตัวเรื่อยเลยอ๋อในแบบนี้ทับปากกูไอ้เนี่ยมาพี่เนาะ ตนากูชกูโจซาพัฒนาเรื่องวิรนาเรื่องไปหาเมติอารีมาฮู้พัฒนาเรื่องบ่าวุติชาติอังวิรนาเรื่องบ่าวุติชาติไรวิรนากูกำลังช่วยได้ในเรื่องนี้พิบมาลาเรตนาชีเมตุองเพชรชาติไรไหนเนี่ยแต่บริษัทเราไปทับปอบให้บ่วิรนากูชุ่มมาเชียงอาเพียงโดมูตนากูชุ่มมาเชียงอาเพียงทูตนากูชัดดาวไปเด ตนาเบียดวาวิสุยอุปารามลาโรอุปารามลาเองปวารสุรกรรมลาวุกรรมลาลุชินสาดิสุเรมุยพวาเจมลาวุตุมลาเองสราบยาดิ
Saramaranaswa Malavu Toga Sadi Malavu Lu Dukubya Yimbya Tawaya, no? Eri Nine Tukhariha Sungta Tawarabha Lu Titi Dhanarogu Miaswabya Turabhare Tawarabha Kanyangyanga Naita Bito Padugu Ma Hora Mahopene Saitema Luri Takadami Jara Dachinji Dattali รู้ว่าเปล่าเราไม่เป็นเปล่านี่แต่ตัวผมยศว่าเปล่าเลยแต่ยานนั่งลงตัวเองอันนี้วิถีทางเลี้ยวสาเร็วธรรมะอันนั้นเลี้ยวทุกพอเปล่าชุดชุดสูนีราพี่เด้อไอ้เรื่องยศสูนีรากูอันนี้น่ามาชี้เลยยานเดว่าชี้นีรากูยศว่าเปล่าแต่ดีทามีบีงานยุทธะจ้าดลาลุมีเลยจ้าบาร์เรพยาเอ้ยอะไรส่วนมาท่า เดี๋ยวจะเต้นท่าโน้ตเดียวเอาสองท่าที่หาโก้โน้ตเดียวเอาสองท่าไม่สวยที่เดียดีแต่หน้าเราโก้ไม่เปลี่ยนเส้นยันต้องได้นั่งลงตัวไม่สูรุษีเด็กแก่โก้จะโอชีเลยพอจะโอชีเราสวยที่ใจนี้เส้นยันนี้จะอาเปียนอากูดูรู้ไม่เปลี่ยนแต่ใจชาตาที่ด้วยลิ้นนี้ไม่สวยที่จะมาพิเศษใจนี้ด้วยบีรุ่นนี้ไม่ อภิเษกเนี่ยชกนักขู่บ่เนาะเว้ยมองเนี่ยทับบ่เออตอนนี้อะไรมาอภิเษกนี่ร้านเนี่ยตอนนี้อะไรทับตัวอะไรที่นักขู่เสียสับอีรู้ยศวิญญาณพระเจ้าตัวบังกูนุ่งล้อมาปีล้อมาพี่ปีรู้ฮอลัยท่าที่เนี่ยมาเอาไว้จากกษัตริย์ฮอลามาบุเอาไว้จากวิเศษดิงการาดิงการาวิเศษวิญญาณวิญญาณวิเศษนามารูปะนามารูปะวิเศษยาตาลายเดินนั้นสุราดีกูมหัศรพเนี่ย ที่เป็นกษัตริย์ฮอลัยด์ตาลายระนาดนี้สับิฮอลัยด์เลือดรู้สัวมาพี่เด็กตาลายระนาบิเสียพัดดอที่นี่ยามาเดินนั่งดึงดีพัดดอลูกคอร์เอเรนลูปริศาดูไปชุกเวกเลี้ยวยศวิญญาห์ฮะฮอจ้าสมาลุยพี่เด็กเดชะตุดันนี่มาที่ได้ฮอทาร์ลาบาเปที่ตุดันมารอยศวิญญาห์ตุมยาโกฮอร์ามโหเวเน มิมิโกเรยุพัตเรเซจินอาพเชดีเอราจามุทิดาวดังอุปัตตุตีสุเรนนามเอเนพยาชุพัตเรเซนิรากุจายาเรยานเดวาชินิราพเชดีด้วยจ้าอุปัตตุตีอัตมาเยอันนี้ลุอธิเวปีบีโรทิดาวดังอุมีมีอะไรพเชปาร์เตียเชกันตุราเซมเรดาบ่าวโนยาบุราเยธรรมะอัตมาฮาโนดอกะ ทบทวนวิโรห์ฮอร์อะไรดีๆอายุเบ้กูเรียนจริงๆอยู่กูอัดทุกผู้ไล่หน้าบุยศวิยาตรวจดีใจเสียกูไล่ปีโรห์บีร์อะไรเบ้ที่ตัวดังที่รูที่อายุเบ้เช็ดปองวิบัตินาชิบุที่อเมเนเซนอายุนานเนอันนั้นอายุนักเขาเนอันนั้นอายุ เลยอันนี้ยาละอายุโกกายันเนี่ยที่ด้วยอายุเนี่ยใส่เนี่ยใส่กุญแจสีเลยอายุตอนนี้บางสับปีโร่พี่บอกอะไรเชนีเดียกูพี่มีรู้กูเลยฮะแต่นารู้อุปการนุบพี่อ๋อทิ้งทิ้งสาวสาวเชนสุเรอเลวะในบ้านหลังยาวไปกูตัวเรอเลวพี่เดลูกูสีกูสีตัวจ้าบีในบ้านกูยาวเชนุสีแต่นารู้อุปการสาเรกินได้ได้กู ดูเรื่องเพศชาวจูซาจะมาพิเศษดูตัดดีท้าวีอย่าบูรายสมมาได้จริงจังจูโกปามยาอัตุนัยยาบาสิกุนดรีบิดาบุยอ๋อตัดดวามยาสวาตัดดวามยาสวาพียังกว่าพียังกว่าฉันตาจะบาสิฉันตา ตัดวามยาสวาสียังกว่าฉันลาจาวาสีมิตรใจจังต้องอาพยังยินจันจาวาสีมิตรใจจังต้องอาพยัง Nyinjan Jabazi
Tashi Jamma Tashi Jamma Tashi Chanda Tashi Chanda Luya Sanda Bivadi Luya Sanda Bivadi Tashi Jamma Tashi Jamma Tashi Chanda Tashi Chanda Luya Sanda Bivadi Luya Sanda Bivadi Polanda Dukha Bingasa Midabone Indu Dingama Manodara Dhitavidam Bhavajandu Dukhandaka Midabone Indu Dingama Subhambu Amidada Huyam Yubhavim Vilamini Yam Yusheyo Bhamsoya Jinyam Dhavidam Jume Odo Nodom Yasa Tatwadui Manodara di Mimapshusin, Iji Lindi, Yezim Pitin, Sinalodi Udo, Ye Aiji Adwinai. Dukha Bingasa Sintaura, Imya Jita, Daya Puinlan, Chanda Dukha Di Udo, Kumodara, Jabanodi. Polanda Wanda Shwim, Yu Womo Lulia, Jinu Wejo, Pupuinya Gondi Pivi. Dukha Naga Liao Lide, Yoshe Timbyan, Piti Di Udo, Yananodi. Bawa yang dukong suamitui, jang lain wini jahwasi kondadi. Sadhu, sadhu, sadhu. Adhan suja. Simpaya. Simpaya. Yadwi yoruti. Yadwi yoruti. Dhamma adinya. Dhamma adinya. Yashima dalim. Yashima dalim. Nivan chanagu. Nivan chanagu. Yamabhyu naibadoja. Yamabhyu naibadoja. Dhamma adinya. Dhamma adinya. Yashiriyam. Yashiriyam. Sitan yalaya. Sitan yalaya. Dhamma adabin. Dhamma adabin. Sinjimpa. Sinjimpa. Yulujaya. Amada dana, amada dana, dhamma dana, dhamma dana, daya alurogo, daya alurogo, peluja wago i, peluja wago i, daya romya go, daya romya go, yudeli mya swa, yudeli mya swa, mama dada, mama dada, ayuthale, ayuthale. Najaja bhago i, najaja bhago i, deyaromya go, deyaromya go, dadaba wotu, dadaba wotu, suzurupse, suzurupse, uzoja bhago i, uzoja bhago i, yaniyaku, yaniyaku, atopiloja yado, atopiloja yado, deyahoya jin, deyahoya jin. Dhamma Dedana Dhamma Dedana Daya Naya Jin Daya Naya Jin Dhamma Dawana Dhamma Dawana Daya Dogo Daya Dogo Viluya Jin Viluya Jin Dhamma Dana Dhamma Dana Daya Dogo Daya Dogo Puzoya Jin Puzoya Jin Dhamma Buddha Dhamma Buddha Pudu Sirana Pudu Sirana Shabya Dodi, Shabya Dodi, Shoka Kate, Shoka Kate, Chonye Yama, Chonye Yama, Yane Vahi, Yane Vahi, Ajahn Thaupan, Ajahn Thaupan, Shibadita, Shibadita, Shimpaya, Shimpaya, Ikamui, Ikamui, Sobhagago, Sobhagago, Ami Epa, Ami Epa, Apo Epa, Apo Epa, Shyadama Masari, Shyadama Masari, Sobhadu Sobhada, Sobhadu Sobhada, Dunabhyama, Dunabhyama, Adwa Myadu A, Adwa Myadu A, Amya Amya, Amya Amya, Vinga Vago I, Vinga Vago I, Kudo Amya, Kudo Amya, Kodiyaja Gondi Pshive, Kodiyaja Gondi Pshive, Kusai Napsha, Kusai Napsha, Chanda Jati, Chanda Jati, Shija Vade Gondari, Shija Vade Gondari, Halo, Jaja Damiya, Amya, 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 Yula, Yula, Vagula, Sadhu, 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 Halo, Jaja Damiya,
Yasu, Yerana, Daya, Yasu, Yerana, Danga, Yasu, Yerana, Yerana, Duma, Ute, Tayui, Dila, Gung, Damadi, Gung, Pinya, Gung, Dama, Gung, Dopi, and Pizu, no Mudo, Ananda, Jizu, Roshin, Zero, Shintumia, Gia, Shiku, Puzo, Pumio, Man, Leo, Tapanga, Roja, on Kamea, Oka, Oka, Oka. Kaya, Vajina, Manoja, Taha, Dota, Kapito, Pito, Yapati, Ajuna, Patama, Dutia, Tatia, Taji, Naji, Tori, Naha, Taya, Yama, Taya, Yama, Kamba, Yama, Yama. Tabidio, Wuwe Sandu, Dogo, Rogo, Wina, the Du, Madeva, Dondaraya, Dukidi, Yugo, Bawa, Abiwa, the Natile, that Nesan, Oda, Pasayino, Sadaro, Dama, Wodandi, Ayu, Wono, Dukambalan. Be the Sukhia, Valuji, we are.